दुख जेतेबेले आसे भाई बंधु को सांगरे नेकि आसे। हाँ दर्शक बंधु, आज आम आपण को एमिति एक हृदय विदारक दृश्य देखेबू जहाँ देखिले आपण को आखिरे लुह जके आसीब। थरे भलो करी देखतु एही दृश्य को। ए हेउछती प्रफुल्ल दास, ए भेंडिया रोजगारिया बयसरे दुर्घटना शिकार हुई 17 वर्ष हेब गोटे बिछणारे पड़ी रहिछती प्रफुल्ल। सेपटे 80 वर्षर वृद्ध माँ भेंडिया रोजगारिया पुओ को देखे दिन राति आखिरु लुह गड़ाउछे। पुओर एपरी अवस्था देखि सह्य करि पारुनि मार मन। जेऊ बयसरे रोजगार करी मार सेवा करिबा कथा सेई बयसरे सज्जासाई होइछंती पुओ प्रफुल्ल। ना रहिबाकु घरे खंडिये अछि, ना दीउली दीमुठा खाइबाकु अछि। आउ एहारी भितरे पुओ को भलो करिबा पाए दिन राति एक करि देइछंती एई 80 वर्षर वृद्धा मा। सेपटे दिन राति परिश्रम करी छेली पोसी पुओ को भलो करिबा पाए कटक एसीबी मेडिकल को दौड़ी जाइथिले एई वृद्ध मा। आखिरे आखि सपन ओ भरोसा नै हॉस्पिटल जाइथिला मा। हेले अर्थ अभावरु सेठु निराश होई फेरिथिले उभय मा ओ पुओ। हेले एतिकिरे हारि जाइ नथिले मा हारामणी, अंटा नै गलाणी। तथापि ए बयसरे पुओ को भलो करिबा पई ए हॉस्पिटल रु से हॉस्पिटल को पुओ को नै घुरी बुलुछि ए वृद्ध मा। हेले मारो ममता आगरे एठी अर्थ साजिछि बाधक। हाँ दर्शक बंधु, जगतसिंहपुर जिला बिरिडी ब्लॉक मंगुली पंचायत मंगुली ग्राम रे एभली एक दृश्य देखिबा को मिलिछे। ए गाँव बांछानिधि दास और हारामणि दास को एकमात्र पुओ प्रफुल्ल दास। सूचना अनुयायी गत 17 वर्ष तले ट्राक्टर काम करने को जाइले प्रफुल्ल। हेले सते जेमिति से ट्राक्टर रे जम बसी रहिथिला पनि ट्राक्टर टी अधा बाटरे ओलटी पड़िथिला। आउ जहाँफलरे मेरुदंड जनित रोग रे आक्रांत होई चिकित्सा अभावरु सबु दिन पई सज्जासाई होई जाइथिले प्रफुल्ल। सेपटे एकमात्र रोजगारिया पुअर एभली दुख देखि सह्य करि पारुनि वृद्ध मा। दिन राति लुह गड़ेबा छड़ा गोटे माँ पाखरे आउ किछि भी नाही। गोटे मार एभली दुख चारियाले प्रसारित हेबा परे रियो चैरिटेबल ट्रस्ट ए दुखिनी माँ को सहायतार हाथ बढ़ाई। राशन सामग्री सहित आर्थिक सहायतार हाथ बढ़ाई रियो चैरिटेबल ट्रस्ट। आउ एहा सहित प्रति मासरे प्रफुल्लक चिकित्सा पाए आर्थिक सहायता जोगाई दियाजिबो बोली प्रतिश्रुति देइछति रियो चैरिटेबल ट्रस्ट सभापति राहुल स्वाई। ମୁଁ ରିଓ ଟ୍ରଷ୍ଟର ଟ୍ରଷ୍ଟି ଭୁବନେଶ୍ୱର। ଆକ୍ଚୁଆଲି ଦୁଇ ଦିନ ତଳେ ମୁଁ ଗୋଟେ ଫେସବୁକ୍ରେ ସୋସିଆଲ୍ ମିଡ଼ିଆରେ ଗୋଟେ ନ୍ୟୁଜ୍ଟେ ଦେଖିଲି ଏ ମାଉସୀଙ୍କ ବିଷୟରେ। ମାନେ ଏ ବୟସରେ ସେ ଚାଲି ପାରୁନାହାନ୍ତି ବୁଢ଼ୀ ମାଉସୀ, ଦୀର୍ଘ 25 ବର୍ଷ ହେଲା ତାଙ୍କ ପୁଅ ଶଯ୍ୟାଶାୟୀ, ଉଠି ପାରୁନାହାନ୍ତି ବସି ପାରୁନାହାନ୍ତି। ଏ ଜିନିଷ ଶୁଣିଲା ପରେ ମନକୁ ଗୋଟେ ଆନ୍ଦୋଳିତ ହେଲା ଯେ କ'ଣ ହେଇଛି। ଆମେ ମାଉସୀଙ୍କ ମୁହଁଟା ଦେଖିକି ଇଚ୍ଛା ହେଲା କି ନାଇଁ ଯାଇକି ତାଙ୍କ ଘରେ ପହଞ୍ଚିବା। ଆମ ପାଖରେ ବିଶେଷ ଖବର ନଥିଲା, ଯାହା ଯେମିତି ହଉ ପଚାରି ପଚାରିକି ଆସିଲୁ। ଆଉ ଆସିବା ପରେ ଏଠି ଯାହା ଦେଖିଲୁ ମାନେ ଛାତି ଫାଟିଯାଉଛୁ, ଆଖିରୁ କୋହ ରହୁନି, ବହୁତ କଷ୍ଟ ଲାଗୁଛି। ଏ ମାନେ କେଉଁ ଭଳିଆ କଷ୍ଟରେ ସିଏ ରହୁଛନ୍ତି, ଗୋଟେ ବୁଢ଼ୀ ଯେଉଁ ବୟସରେ ପୁଅ ସେବା କରିବା କଥା, ଦୀର୍ଘ 25 ବର୍ଷ ଧରି ମାଆ ବୁଢ଼ୀଟି ଚାଲିପାରୁନି ନା ଚଳିବାର ସକ୍ଷମ, ଯେଉଁ ରୋଜଗାରିଆ ପୁଅ ଚଳିବା କଥା, ଆଜି ସେ ପୁଅ ଶଯ୍ୟାଶାୟୀ, ଘରର ଆର୍ଥିକ ଅବସ୍ଥା କିଛି ନାହିଁ, ମାଗି ଯାଇଛି କି ଚଳୁଛନ୍ତି, ସ୍ୱାସ୍ଥ୍ୟ ଅବସ୍ଥା ଖରାପ, ମେଡ଼ିକାଲ ଫେସିଲିଟିସ୍ ପାଉନାହାନ୍ତି। ତ ଏଇଠିର ସ୍ଥାନୀୟ ନେତା ସରପଞ୍ଚ ଯେଉଁମାନେ ଅଛନ୍ତି, ମୁଁ ତ କହିବି ଆପଣମାନେ ଆଗେଇ ଆସନ୍ତୁ, ଏ ବୁଢ଼ୀ ମାଉସୀ ସାମ୍ନାରେ ଠିଆ ହୁଅନ୍ତୁ। ଆଉ ଏଇଠିର ଯେଉଁ ଯୁବ ସମାଜ ଅଛନ୍ତି, ଯେଉଁମାନେ ସମାଜସେବୀ ଅଛନ୍ତି, ଯେଉଁମାନେ ଭଲ ଲୋକ, ଯେଉଁମାନେ ଭଲରେ ଅଛନ୍ତି, ଏଭଳିଆ ଲୋକ ପାଖରେ ଠିଆ ହୁଅନ୍ତୁ, ମୁଁ ଏଇଆ କହିବି। ଆଉ ଆଶା କରୁଛି ଆମର ଏଇ କଥା ଶୁଣିକି ବୁଢ଼ୀ ମାଉସୀ ପାଖର ସାହାଯ୍ୟର ହାତ ବଢ଼ାଇବାକୁ ସବୁ ଲୋକ ଆସନ୍ତୁ ଆଗେଇ। ମୋର ଆଉ ଗୋଟେ କଥା କହିବାର ଅଛି, ଯଦି ଆପଣ ଆମର ରିଓ ଚାରିଟେବୁଲ ଟ୍ରଷ୍ଟ ଯଦି ଏଇଭଳିଆ ଜିନିଷ କେଉଁ ଜାଗାରେ ବି କେଉଁଠି ବି ଯଦି ଏଇଭଳିଆ କିଛି ଆପଣମାନେ ଦେଖିବାକୁ ପାଉଛନ୍ତି, ଆମ ନମ୍ବରରେ ସିଧାସଳଖ କଣ୍ଟାକ୍ଟ କରନ୍ତୁ। ଆମ ଚାରିଟି ନିହାତି ସେ ଦୁଃଖୀ ଲୋକ ପାଖରେ ଠିଆ ହେବ। ଆଉ ଆମ କଣ୍ଟାକ୍ଟ ନମ୍ବର ହେଉଛି 9348885613।
ଏଇ ନମ୍ବରରେ କଲ୍ କରନ୍ତୁ, ସିଧାସଳଖ ମୋ ସହିତ କଥା ହେବି। ଯଦି ଏଭଳିଆ କେଉଁଠି ସମସ୍ୟା ଅଛି ଆମେ ନିଶ୍ଚୟ ଆମେ ଚେଷ୍ଟା କରୁ ଯାଇକି ସେ ଲୋକ ପାଖରେ ପହଞ୍ଚିବୁ। ମୋ ନାଁ ହାରାମଣି ଦାସ, ମୋ ପୁଅ ନାଁ ହେଉଛି ପ୍ରଫୁଲ୍ଲ ଦାସ। ଏଇ ପିଲାଙ୍କର ନାଁ ତ ଜାଣିନି, ଏ ପିଲାମାନେ ଭୁବନେଶ୍ୱରରୁ ଆସିକି ମୋତେ ଖୁବ୍ ସାହାଯ୍ୟ ହେଲେଣି। ଆଜି ଠାକୁର ତାଙ୍କୁ ଭଲରେ ରଖିଥାନ୍ତୁ, ତାଙ୍କ ପିଲା ଛୁଆଙ୍କୁ ଭଲରେ ରଖିଥାନ୍ତୁ ପ୍ରଭୁ। ମୋର ଆଉ କିଛି କହିବା ମୋର। ମୋ ନାଁ ପ୍ରଫୁଲ୍ଲ ଦାସ, ଘର ହେଉଛି ଜଗତସିଂହପୁର ମଙ୍ଗୁଲି। ମୁଁ ଆସି 20 ବର୍ଷ ହେଲା ମୁଁ ଗାଡ଼ି ଧକ୍କା ହେଇକି ପଡ଼ିଛି। ଯେମିତି ମୋ ବୋଉଡ଼ି ଭାଙ୍ଗି ମୋ ବୋଉ ଅଛି, ଅଣ୍ଟା ଭାଙ୍ଗିଗଲାଣି, ସେଥିରେ ମାଗି ଯାଚି ଆଣି ମୋତେ ଚଳାଉଛି। ଦିନେ ଖାଇଲେ ଦିନେ ଉପାସ ରହୁଛୁ। ଏ ଫୋନ୍ଟା ହେଲା ମୁଁ 20 ବର୍ଷ ହେଲା ଭଲ ହେଇପାରୁନି। ରୋଜଗାର ତ କେହି ନାହାନ୍ତି, କରିବୁ କିଏ? ମୁଁ ତାଙ୍କୁ ତ ଆସିବାର ଦେଉଛି, ଯାହା ମୋ ଭାଇମାନେ ମୋ ସାଙ୍ଗେ ଲାଗିଛନ୍ତି, ସେଥିପାଇଁ ବହୁତ ଇଏ ଖୁସି ଲାଗୁଛି। ବ୍ୟୁରୋ ରିପୋର୍ଟ, ରିଓ ନ୍ୟୁଜ।